ཇུ་ལེ། ངའི་མིང་ང་འཇིགས་མེད་ཤེས་རབ་ལྷ་མོ་ཨིན་ལེ། ཏེ་ནེ་དེ་རིང་ངའི་ནང་པ་ཆོས་སྐུལ་ཚོགས་པ་བརྒྱུད་དེ་ཡང་མི་མང་ཀུན་ལ་བྱམས་དང་སྙིང་རྗེ་ཏེ་ན་ཙོགས་ལ་ཏེ་ནེ་ཆགས་པ་ནང་ང་རྒྱལ་ལི་ཀ་ངོ་སྤྲོད་ཅིག་ཞུ་ཨིན་ལེ། ཏེ་ནེ་ཚང་མའི་སང་གོ་མ་བྱམས་དང་སྙིང་རྗེ་ཀ་མདོར་བསྡུས་ཤིག་ཞུ་ན། ཏེ་ནེ་བྱམས་དང་སྙིང་རྗེ་ཡང་ན་ང་ཏི་ལབ་ཨེན་ཀམ་པེ་ཤན་ཞུ་དོ་ལེ། ད་ལབ་ཨེན་ཀམ་པེ་ཤན་བོ་ང་ཏི་སྙིང་ངི་ནང་ཡོངས་ཏེ་ཏེ་ནེ་ལབ་ཨེན་ཀམ་པེ་ཤན་ནི་ཀ་ལག་ལེན་ཅོ་གོས་ཤེས་པོ་ཁག་ཅན་ཅིག་ཨིན་ནོག་ཧ་ལ་ལེ། ད་ཏེ་ནེ་གོ་མ་ད་བྱམས་པོ་ཅི་ནོག་ཡང་ན་ལབ་ཅི་ཞུ་བ་ནོག་ཟེར་ན། ཏེ་ནེ་ང་ཏང་ངོ་ནེ་ཅ་ལག་ཅིག་ཨིན་ན་ཏེ་བོ་ལྡེ་མོ་ཞིག་ཚོར་ར་ཅིག་ན་ང་ཏང་ཁོའི་ཀ་ཏེ་ནེ་ང་ཏང་འཕྲུལ་ཆས་ཙོགས་ཏེ་ན་ཙོགས་ལ་ཏེ་ནེ་ང་ཏང་ངོ་ནེ་སེམས་ཅན་ཅིག་ཨིན་ན་ཁོ་ལྡེ་མོ་ཚོར་ར་ཅིག་ནང་ཁོ་རྒྱལ་ལ་ཞིག་ཚོར་ར་ཅིག་ནང་ཏེ་ནེ་ང་ཏང་ཁོ་ཡ་ཤ་ཅོ་ཅེས་ཙོགས་ཤིག་ཧ་ལ་ཁོ་ལྡེ་མོ་ཚོར་ཅེས་ཙོགས་ཤིག་ཡོང་ནོག་ལེ། ད་ཏེ་ན་ཙོགས་མི་ཞིག་ཨིན་ན་ཅིག་ནང་ཏེ་ནེ་མི་ནང་ང་ཏང་ཅ་ལག་བཟང་པོ་རིག་མཐོང་ང་ཅིག་ནང་མི་སེམས་པོ་བཟང་པོ་ཞིག་མི་ལུས་པོ་བཟང་པོ་ཞིག་ཏེ་ན་ཙོགས་མི་སྤེ་ར་བཏང་བཟོ་ཁོ་ན་སྤྱོད་པ་ཡ་རབས་ཅན་ཅིག་ཡོད་ན་ཏེ་ནེ་ང་ཏང་ཏེ་མི་བོ་བཟང་པོ་ཞིག་ཚོར་ར་ནོག་ལེ། ཡང་ན་ང་ཏི་མེ་ཅུར་ཞིག་ཡོང་གོས་ཤེས་མི་བོ། ཡང་ན་ཁོ་ཧམ་བལ་ཞིག་ཡོང་ན་ཏེ་ནེ་ང་ཏང་ཏེ་མི་བོའི་ཀ་འཁྲུལ་ལ་ནོག་ལེ། ཡང་ན་ཨ་ཊེཆ་མེནཊ་ཆ་ནོག་ལེ། ཏེ་བོ་ཆ་ཅེས་པེ་ཇ་སྟེ་ཏེ་ནེ་ང་ཏི་ཏེ་མི་ཉམ་པོ་འབྲེལ་བཟང་པོ་ཞིག་བོར་ཏེ་སྤྱི་ཚོགས་སི་ནང་ཏེ་ནེ་ཕུན་སུམ་ཚོགས་པ་ཞིག་རྒྱས་ས་ནོག་ལེ། ཡང་ན་ཞི་བདེ་བོ་རྒྱས་ས་ནོག་པིས་ཞུ་ད་པིས་བོ་རྒྱས་ས་ནོག་ཧ་ལ་ལེ། ད་ཏེ་ན་ཙོགས་ལ་ང་ཏང་ངོ་ནེ་ཏེ་ནེ་མི་མང་ཚང་མ་ཉམ་པོ་ཏེ་ནེ་མི་མང་ཚང་མའི་ནང་ང་ཏང་ངོ་ནེ་བྱམས་དང་སྙིང་རྗེ་ཞིག་ཡོད་ན་མི་མང་ཚང་མའི་ནང་ང་ཏང་ངོ་ནེ་བྱམས་དང་སྙིང་རྗེ་ཞིག་ཡོད་ན་སྤྱི་ཚོགས་སི་ནང་ཕུན་སུམ་ཚོགས་པ་ནང་ཞི་བདེ་ཉམ་པོ་འདུག་ཅེས་སི་ན་ཁྱད་མ་ཆེ་ཤོས་ཤིག་ལེབ་ཅེས་ཨིན་ནོག། ད་མི་ཀུན་ལ་བྱམས་དང་སྙིང་རྗེ་ཀ་ཙོགས་སྐྱེ་ནོག་ཞུ་ན། ཏེ་ནེ་མི་ཞིག་གི་ནང་ང་ཏེ་ནེ་རང་ངི་སེམས་ལགས་མོ་ཞིག་མཐོང་ང་ན་ཡང་ན་ཏེ་ནེ་རང་བཟང་པོ་ཞིག་ཧ་ལ་ཏེ་ནེ་རྫུན་མ་བཏང་ཁན་ཅིག་དུག་ཞིག་མཐོང་ང་ན་ཏེ་ནེ་མི་ཀུན་ངའི་ཀ་འཁྲུལ་ལ་ནོག་ཧ་ལ་ལེ། ཏེ་ནེ་ཏེ་བོའི་ཇ་སྟེ་ང་ཏང་སྤྱི་ཚོགས་སི་ནང་ཕུན་སུམ་ཚོགས་པ་ཞིག་ལེབ་ཐུབ་བ་ནོག་ལེ། ཏེ་ནེ་གཉིས་པ་བོ་ཀམ་པེ་ཤན་ཡང་ན་སྙིང་རྗེ་ཀ་མདོར་བསྡུས་ཤིག་ཞུ་ན་ཏེ་ནེ་སྙིང་རྗེ་ཟེར་ན་ང་ཏང་ངོ་ནེ་ད་ང་ཏང་ཨིན་ད་ང་ཏང་འཁོར་བ་རིགས་དྲུག་སེམས་ཅན་ནི་ནང་སྐྱེས་པ་ནེ་ཕར་ལ་ཅ་ཧེ་ང་ཏང་བདེ་འགྲོ་སུ་མ་སྐྱེ་འགྲོ་ཡང་ངན་འགྲོ་སུ་མ་སྐྱེ་འགྲོ་ཡང་ང་ཏང་སེམས་ཅན་སྣ་ཚོགས་ཤིག་སྐྱེ་འགྲོ། ང་ཏང་ཚང་མ་སྡུག་བསྔལ་ཅན་ཅིག་ཨིན་ནོག། ང་ཏང་ཚང་མའི་ཀ་སྙིང་རྗེ་སྐྱེ་གོས་ཤེས་ཅན་ཅིག་ཨིན་ནོག་ཧ་ལ་ལེ། འོན་ཀྱང་ད་ཏེ་ནེ་འི་འཁོར་བའི་ནང་ནེ་ཏེ་ནེ་ང་ཏང་མི་བོ་ཏེ་ནེ་མི་ལུས་ཐོབ་ཅེས་པོ་ཙིག་ཞིག་ང་ཏང་ང་དཀགས་པོ་ཞིག་ཨིན་ནོག་ཧ་ལ་ལེ། ཅི་ཟེར་ན་ཏེ་ནེ་མི་བོ་དྲག་པོ་ཞིག་ཨིན་ནོག། ཅི་ཞུ་ན་མི་ཡང་ཏེ་ནེ་ང་ཏང་སེམས་ཡོད་ཀྱག། ཁོང་ང་སེམས་བཀོལ་ཉན་ན་ནོག་ཧ་ལ་སྤེ་ར་བཏང་ཉན་ན་ནོག། ཏེ་ནེ་ཏེ་ཕི་ཡ་ང་ཏང་ངུན་ཏེ་ནེ་ང་ཏང་མི་ཡང་ད་ང་ཏང་ང་སོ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 ་ཡོང་དོ་ལེ། ཁ་ཅིག་ང་ཏང་མུན་ལ་ཕྱུག་པོ་ཡོད་ཀྱག་པེ་ནེ་ཐོག་ནེ་འགྲོ་ཡ་ཅི་ཞིག་ཐོག་ནེ་ནང་ཁ་ཅིག་ང་ཏང་རང་ངི་བོ་སེ་ཁར་ཇི་མི་ཐོབ་ཁན་ཡོད་ཀྱག། ད་ཏེ་ཙོགས་མི་ཀ་ངུན་ལ་ང་ཏང་རང་བོ་ཆ་མེད་ཏེ་ན་ཟོ་ཏེ་ཙོགས་སེམས་ཅན་སྣ་ཚོགས་ཤིག་ཡོད་ཀྱག། ཀ་ངུན་ལ་ཕོག་ག་འགྲོ་ཟུར་མོ་ཡོང་ང་འགྲོ་ཧ་ལ་ཏེ་ཙོགས་ཁོང་ཏང་ནང་ཏེ་ན་ཙོགས་ང་ཏི་ཚད་ངུན་ཁུར་ཐུབ་པ་མེད་འགྲོ་ཧ་ལ། ཏེ་ནེ་ཏེ་སེམས་ཅན་ངུན་ནི་ཀ་ང་ཏང་ངུན་ན་སྙིང་རྗེ་སྐྱེས་ཏེ་ཀ་ང་ཏང་ལ་བོས་ཆད་ན་ཏེ་ནེ་ང་ཏང་ཁོང་ངི་ཀ་སྙིང་རྗེ་སྐྱེས་ཏེ་ང་ཏི་ཁོང་ན་ཡ་ཏོ་ཅོ་ཅེས། ཏེ་ན་ཙོགས་ལ་ཏེ་ནེ་མི་རང་ང་ཁར་ཇི་བར་ཇི་ཟ་མ་མ་ཕོད་ཁན་ཅིག་ཡོད་ན་ཏེ་ནེ་མ་ཁྱུད་ཁན་ཅིག་ཡོད་ན་ཏེ་ནེ་མ་ཁྱུད་ཁན་མ་ལྡན་ཀུན་ལ་ང་ཏང་ངུན་ནི་པེ་ནེ་ཐོག་ནེ་འགྲོ་རོགས་རམ་ཅིག་མཛད་ཅེས་ཡ་ཏེ་ན་ཙོགས་ཁར་ཇི་ཐོག་ནེ་འགྲོ་ཏེ་ནེ་གོ་ལག་ག་ཐོག་ནེ་འགྲོ་ཅི་ཏོང་རི་ཐོག་ནེ་ཏེ་ནེ་རོགས་རམ་ཅིག་མཛད་ན་ཏེ་ནེ་ཏེ་བོ་བདེན་པའི་ནང་ང་ཏང་ངུན་ནི་མི་ཀུན་ལ་ཏེ་ནེ་ཏེ་ཙོགས་མི་ཀུན་ལ་བདེན་པའི་ནང་ང་ཏི་བྱང་ཆུབ་སེམས་དཔའ་ཡང་ན་ཏེ་ནེ་བྱམས་དང་སྙིང་རྗེ་ཡོད་ཁན་གཞན་ཕན་ལྷག་བསམ་ཅན་བསམ་ཁན་ནི་མི་ཞིག་ཞུ་ཐུབ་ཅེས་ཨིན་ནོག་ལེ། ཏེ་ནེ་ད་གཉིས་པ་བོ་ངས་ཆགས་པའི་ཀ་མདོར་བསྡུས་ཤིག་ཞུ་ན་ཆགས་པ་ཡང་ན་ཌི་ཛའི་ཡར་ཞུ་ནོག་ལེ། ང་ཏི་ད་ཆགས་པའི་ང་ཏང་ངུན་ནི་ཅ་ལག་ཆུང་ཅིག་ཨིན་འགྲོ་ཡང་ཅ་ལག་ཆེན་མོ་ཞིག་ཨིན་འགྲོ་ང་ཏང་ཅི་ཚང་མ་མི་རྟག་པ་ཨིན་ནོག་ཧ་ལ་ལེ། ཡང་མི་རྟག་པ་བོ་ང་ཏང་ཚང་མ་ལ་རྒྱུས་ཡོད་ཀྱག། སྐད་ཅིག་སྐད་ཅིག་ཨིན་ན་ཡང་ན་སྐར་མ་སྐར་མའི་ནང་ཁོའི་ནང་འགྱུར་བ་ཐེབས་ས་ནོག། ཀ་བོའི་ཇ་སྟེ་ཞག་ཤིག་ཤིག་ཁོ་སྟོར་ཅེས་ཆ་ཅེས་ཏེ་ན་ཙོགས་ང་ཏི་ཆགས་ཅེས་སི་འཇིགས་སྣང་མ་ཆེན་མོ་ཞིག་ཡོད་དེ་ནོག་ལེ། ད་ཏེ་ཕི་ཡ་ང་ཏང་ངུན་ནི་མི་རྟག་པ་ང་ཏི་ལ་ཡོད་ཡོད་པོ་ཙམ་ཐུབ་ཉན་ན་ཁོ་བཀོལ་ཅེས་ཧ་ལ། ཏེ་ནེ་ཆག་ག་ཅིག་ནང་ཡ་སྟོར་ར་ཅིག་ནང་ང་ཏང་ཏེ་བོའི་ཀ་ཚེར་ཀ་མི་སྐྱེ་ཅེས། ཏེ་ཕི་ཡ་ཚེར་ཀ་མི་སྐྱེ་ཅེས་སི་ཕི་ཡ་ཏེ་ནེ་ང་ཏང་བཀོལ་ཐུབ་ཅེས་སི་ཕི་ཡ་ང་ཏི་སེམས་མི་ནང་ང་ཏེ་ཅ་ལག་གི་ཕི་ཡ་ཆགས་པ་ཡོང་མི་དགོས་ཤེས་པོ་ཁག་ཅན་ཅིག་ཨིན་ནོག། གལ་ཏེ་ཆགས་པ་ཞིག་ཡོང་ང་ན་ཏེ་ང་ཏང་ཏེ་བཀོལ་ཐུབ་བ་མ་ནོག། རིན་ཅན་ཚོར་ར་ནོག་ཧ་ལ་ལེ། ཀ་བོའི་ཇ་སྟེ་ཏེ་ནེ་ཞག་ཤིག་ཏེ་བོ་མི་ཞིག་གི་ལག་ནེ་ཆག་ན་ཡ་རང་གི་ལག་ནེ་ཆག་ན་རང་གི་ཀ་སྲོང་ཅེས་རང་གི་སེམས་མ་ཏེ་ནེ་སྡུག་བསྔལ་ཐོག་ཅེས་ཏེ་ནེ་སྡུག་བསྔལ་ཡོང་ཅེས་ནང་ཏེ་ན་ཙོགས་གཞན་ཀུན་ལ་ཏེ་ནེ་ཚིག་རྩོག་པོ་རྩོག་པོ་ཟེར་ཅེས་སི་འཇིགས་སྣང་མ་ཆེན་མོ་ཞིག་ཡོད་ཀྱག། ཀ་བོའི་ཀ་ནེ་ཡོང་གནོད་ཅེས་པོ་རང་ང་གནོད་ད་ནོག་ཧ་ལ་ལེ། ད་རྟིང་མཇུག་པའི་ཀ་ངས་ཏེ་ནེ་ང་རྒྱལ་ལི་ཀ་ཏེ་ནེ་ངོ་སྤྲོད་ཅིག་ཞུ་ན། ཏེ་ནེ་ང་རྒྱལ་ཟེར་ན་ང་ཟེར་ན་ང་རང་རང་སོ་སོ་ཧ་ལ་ལེ། ཡང་ན་སེལཕ་ཞུ་ར་ལེ། ད་རྒྱལ་ཟེར་ན་སྐྲག་དགོས་ཤེས། ང་རང་བིག་ཊོ་རི་ཐོབ་དགོས་ཤེས། ང་རང་ཅི་ཞིག་ཐོབ་པ་ན་ཏེ་ང་ཐོབ་དགོས་ཤེས་ཧ་ལ། ཚང་མའི་སང་མང་པོ་ང་ཐོབ་དགོས་ཤེས། ཚང་མའི་སང་ལྡེ་མོ་ང་ཐོབ་དགོས་ཤེས་ཟེར་ཁན་བོ་ང་ཏི་ཚང་མའི་སེམས་མི་ནང་ཡོད་ནོག་ལེ། ཅི་ཟེར་ན་ང་ཏང་ད་རུང་ཨིན་ནང་ཆོས་མ་ཤེས་ཁན་ཅིག་གཞན་ཕན་བོ་ང་ཏི་ཕི་ཡ་ཙམ་ཅིག་རིན་ཅན་ཨིན་ཟེར་ཁན་བོ་མ་ཤེས་ས་ནོག་ཧ་ལ་ལེ། ང་ཏང་ཧ་གོ་མ་ཐུབ་པ་ནོག། ཏེ་ཕི་ཡ་ཏེ་ནེ་ང་ཏང་ཀུན་ལ་ཏེ་ནེ་ད་རུང་ཨིན་ནང་ང་ང་ཟེར་ཁན་བོ་ང་ཏི་སེམས་མི་ནང་ལུས་ཏེ་ཡོད་ཀྱག། ད་ཏེ་བོ་པ་ཏེ་མེད་ཁན་ཅོས་ཟེར་ན་ང་ཏང་ཉན་ཐུབ་ཅེས་ཤིག་མེད་ཀྱག་ཧ་ལ་ལེ། ད་ཨིན་ནང་ཏེ་བོ་ང་ཏང་ཉུང་ཅོས་ཏེ་ཏེ་ནེ་གཞན་མ་རིན་ཅན་བསམ་ཅེས། གཞན་ལ་ཡ་ཏོ་ཅོ་ཅེས། ཏེ་ན་ཙོགས་ལ་ ལ་དེ་ནས་ང་ཏང་གཞན་ལ་ཅིག་རོགས་རམ་ཅོ་ཅེས་རིག་ང་ཏང་ཉན་ཅེས་ཡིན་ནོག་ལེ། དེ་ཙོགས་ཅོ་ན་དེ་ནས་ང་ཏང་ནི་ང་རང་གཅིག་པོ་མན་པ་ད་གཞན་མ་ཡོད་ན་གཞན་མའི་བྱས་ཏེ་ང་ཏང་ཨི་འཛམ་གླིང་པོ་གྲུབ་སྟེ་ནོག། གཞན་མའི་བྱས་ཏེ་ང་ཏང་ཀུན་ལ་དང་དེ་རིང་ང་ཏི་ན་ཅ་ལག་མི་འདྲ་མི་འདྲ་ལེབ་སྟེ་ནོག། དེ་ཚང་མ་ལེབ་སྟེ་ནོག་ཧ་ལ་གཞན་མའི་རོགས་རམ་མ་ཆེན་མོ་བཏང་སྟེ་ནོག་བསམ་མཁན་པོ་ང་ཏི་སེམས་ནང་ཁུར་ཐུབ་ན། རང་གཅིག་པོ་མན་པ་དེ་ནི་སེམས་པོ་ཅིག་ཆེ་རིག་ཅོས་ཏེ་ཡང་ཅི་ཏོང་སྐོར་ལ་བསམ་པ་བཏང་ཉན་ན། སྤྱི་ཚོགས་སི་སྐོར་ལ་བསམ་པ་བཏང་ཉན་ན་བདེན་པའི་ནང་དེ་ནི་ང་ཏི་ནང་ང་ང་ཟེར་མཁན་པོ་དེ་ནི་ཉུང་ཆ་ཅེས་ཡིན་ནོག་ཧ་ལ་ལེ། ད་ཨིན་ན་ཙོགས་རིག་དེ་ནི་ང་ཏང་ནི་ལག་ལེན་ཅོས་ཏེ་བྱམས་དང་སྙིང་རྗེ་ང་ཏི་སྙིང་ཡིན་ན་ཡོད་ཀྱག་འོན་ཀྱང་དེ་འོན་ནི་ཀ་ང་ཏང་ངོ་ནི་དེ་འོན་མ་ད་རུང་མདུན་ལ་ཁྱོངས་ཏེ་ལག་ལེན་ཅོ་ཐུབ་ན་མ་རྒྱས་པ་ཞིག་ཆ་ཅེས་ཡིན་ནོག། ཨི་བོ་ང་ཏང་ངོ་ནི་ནང་པ་ཞིག་ཡིན་འགྲོ་ཕྱི་པ་ཞིག་ཡིན་འགྲོ་ཚང་མ་ལ་དེ་ནི་ང་ཏང་ཡོང་དགོས་ཤེས་པོ་ཁག་ཅན་ཞིག་ཡིན་ནོག་ཧ་ལ་ལེ། དེ་ནི་ཨི་བོ་ཡོང་ན་ང་ཏང་ངོ་ནི་བདེན་པའི་ནང་དེ་ནི་འཛམ་གླིང་ཡིན་ན་དེ་ནི་སེམས་མི་ཐོག་ནང་ཡར་རྒྱས་སླེབས་ཅེས་ཡིན་ནོག། ཡང་དེ་བོ་མ་ཚད་དེ་ནི་ང་ཏང་ངོ་ནི་བདེན་པའི་ནང་དེ་ནི་ང་ཏང་ངོ་ནི་ཧར་མོ་ནི་ཞུ་མཁན་དེ་ན་ཙོགས་བདེན་པའི་ནང་ང་ཏི་པིས་ཞུ་མཁན་པོ་དེ་ནི་ང་ཏི་འཛམ་གླིང་ཡིན་ན་ཡོང་ཐུབ་ཅེས་ཡིན་ནོག་ལེ། དེ་ནི་ང་རེ་བ་རག་དེ་རིང་ངི་གློག་བརྙན་པོ་བརྒྱུད་དེ་ཡང་མི་མང་ཀུན་ལ་ཕན་ཐོགས་མ་ཆེན་མོ་ཞིག་སླེབས་ཏེ་ཡོད་འགྲོ། དེ་ནི་ཨིན་ན་བའི་ཀ་ངས་དེ་རིང་ངི་གཏམ་བཤད་པོ་མཇུག་ལེན་རེ་བ་རག་ངས་ཚང་མ་ཐུགས་ཁམས་བཟང་པོ་དང་མཉམ་པོ་བཞུགས་སིན། དེ་ནི་ངས་ངུན་རང་ནང་རང་ག་ད་ཤོས་སེ་བཞུགས་ས་མཛད། དེ་ནི་སྟིང་མ་ཡང་ཇོ་ཇི་ཞིག་ཁུ་ཏེ་ངས་འོ་ནི་མདུན་ལ་མཇལ་ལེན་ལེ། དེ་ཙག་པེ་དགོངས་པ་སལ་ལ་མཛད། ཇུ་ལེ།